ሓሳብ ኢኮነን እዚ ህይወት እዚ። ላሎይ ሰብ ሰብ። ኣውደ ኣመቴ ደስ ደሴ ናፊቐያ ቀኒ ኣነሴ ናፊቐያው ድበኺላ ነህት ሎምሴ ኣለኹ ደምስሕ ወተሓጒሰ ወተሓጒሰ ወኒ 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 ቀሳቂሱኒ ቀሳቂሱኒ። ከምቲ ሓሳበይ ከምቲ ድሌተይ ከምቲ ጥባገይ ከምቲ ትምኒተይ ኩሉ ሰሚሩ መሊኡ ሽሻይ ፍሕፍሕ ኢሉኒ ማሚቓ ቤተይ ማሚቓ ቤተይ። ሰላምትና ትብጽሐኩም፣ ትረይ መቅሩብ ንበኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ። አወል ዒድ መብሩክ ዲብ እብል፣ እግል ዮም ምሴ ዱሉይ ለህላ አክባር ቀድም እግልኩም፣ ወክማ ልሙድ ህዬ ሰልፍ ለዐባይ አርእሱ። ዒድ አልፈጥር እት አስመረ ተዐየደ። ኤረትርዪን ስካን ስካንዲኔቭያ ዒድ ሕርየት አሕተፈለው። ስካን ቀርያት ሙዴርየት ድባርዋ ኬዋ ወደው። ትርክ ሙሰለሒን PKK ተሃጅም። ሐፋነት እት ህንድ መደረት ወዴ። ፌዳናት ኢራን ብቆት ሰበበ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ዒድ አልፈጥር አልሙባረክ ናይ ሰነት 1404 ህጅርያ ዮም 4 ጁን እት አስመረ ሜዳን ሄለል ሰብተምበር እብ ነያረት ተዐየደ። እተ ውቁላም ሰብ ሰልጠት ሕኩመት ወጀብሀት እት ኤረትርያ ለመርከዞም ሱፈራእ፣ ዲፕሎማሲይን ወአላፍ ሙእምኒን እስላም ለሻረከው እተ መናሰበት ሰላት ዒድ ገአ። ዓም መቅርሓይ ሸቅል ሙፍቲ ኤረትርያ ሼክ ሳልም እብራሂም እተ አስመዐ ኹጥበት፣ ፈርሐት ዒድ ታመት እግል ትግባእ የታይም ወሕጉዛም እግል ንስዴ ለሐመው እግል ንጋንሕ ወዐፎ ሕድ እግል ንትበህል ክምሰል ወጅብ አትፋቀደ። እታ ምን ሰዓት 6:30 ስቡሕ ለአንበተት ዓደት፣ አላፍ ሙእምኒን ሰላት ዒድ ሐቆለ ሰጅደው፣ ክመ ቁርአን ለጠልቦ ሰላመት ወትምነት ሰኔት ትባደለው። እብ መናሰበት ዒድ አልፈጥር፣ እብ መዓውነት ውዛረት እዕላም ወውዛረት መዋሰላት ወእትሳላት፣ እት አስመረ ሐረት ኤክስፖ እብ በራምጃት ዓዳት ለገምላ እሕትፋል ሸዕብ ገብአ። እተ ወዚር መዋሰላት ወእትሳላት ልትረከብ እቶም ውቁላም ሰብ ሰልጠት ሕኩመት ወጀብሀት፣ ክምሰልሁመ ሜርሐት ደያናት ወጋሻ ለሐድሮ ዓደት፣ እብ ስሜት ልጅነት መመቅርሐይት ከሊመት ለአስመዐ አሰይድ ተክልያ ኢሳቅ፣ ዓያድ ደያናት እት ኤረትርያ እሻረት ውሕደት ወመፋህመት ክምሰልቱ እንደ አሸረ፣ ዒድ ዮም ዓመት ፍንጌ አውርሐት ማዮ ወጁን ልትዓየድ ሰበት ሀላ ፍንቱይ ክምሰልቱ አሸረ ወእግል ሸዕብ ኤረትርያ ትምኔቱ ለሰኔት ተምነ። ለእግል ክለ ሰዓት ለአተላላ በርናምጅ ፍርቀት ዓዳት ቢሻባ ለቀደመቱ ዕፌ ናይር ክምሰል ዐላመ ተአመረ። ኤረትርዪን ስካን ድወል ስካንዲኔቭያ በህለት ሽዌደን፣ ኖርዌይ፣ ዴንማርክ ወፊንላንድ ዒድ ሕርየት እብ ነያረት ዐየደው። ለሙዋጥኒን እት መዳይን ስቶክሆልም፣ ኦስሎ፣ ዩቶቦሪ፣ ኡሩብሩ፣ ኦምዮ፣ ስካራ፣ ሊድሽፒንግ፣ ኡፕሳላ፣ ኩንግስኦር፣ ኖርቤሪ፣ ስታንቫንገር፣ በርገን፣ ክሪስቲያንስታድ፣ ትሮንድሃይም፣ ሄልሲንኪ ወብዕዳት መዳይን እብ ዕፌ ዓዳት ወርያደት ዐየደው። ህቶም እለ እሕትፋል ስሙድ እት ቀበት ወካርጅ ለነብር ሸዐብና ፍረ እታ ለረክበ እታ መርሐለት ትትዓየድ ክም ህሌት እንደ አሸረው፣ አብካት ወተሐድያት መስተቅበል እብ ፈዛዐት ክምሰል ጋብሁ አከደው። መስኡል ቀድያት ተንፊዚ ሰፋረት ኤርትርያ ድወል እስካንዲኔቭያ አሰይድ ዮናስ ማና እብ እንክሩ፣ ሸዐብ ወሕኩመት ኤርትርያ እብ ሰብር እትላ መርሐለት ክም በጽሐው አሸራ ወእብ ፍንቱይ ክምሰልቱመ አመርዳ። ርኢስ ልጅነት መዳልየት ዐያድ ስቶክሆልም አሰይድ አለም ተክለገርጊስ እብ እንክሩ፣ ሸዐብ ኤርትርያ ኩሉ ሰበት ተዓዳ አሰናይካ ቤላ፣ ኩሎም እግለ እሕትፋል ለሰርገለው ህይ ሐመዳ። መሽተርከት ወሽባን እብ ፍንቱይ እሕትፋል አርደት መትወራራስ ሰበት ቱ፣ ምኖም ለትጠለብ እግል ለአትምሞ ክምሰልቶም አከደው። እብ ብዕድ እንክር፣ ስካን ካታንያ፣ ፍሬንዘ ወቴራሞ ኢጣልያ፣ ዕልብ 28 ዒድ ሕርየት እብ ነያረት ክምሰል ዐየደው ተአመረ። ርኢስ መሕበር ወጠን ሸባባት ወጠለበት ኤርትርያ አሰይድ ሳልሕ አሕመድዲን፣ እግል ሸቃላ ሙዴርያት ባርንቱ ወስነይ ሓድረት ሓለት ወመስኡልየት ሽባን ለልብል ሰሚናር፣ እት ዮም 31 ማዮ ወ1 ጁን ወዳ። እታ መትሐያብ ወስሙድ ድቁብ ናይ ሽባን ደማን ህሌዎትና ወአተላላይና ቱ ሐንቴላ ትብል ስቅራት ለገአ ሰሚናራት አሰይድ ሳልሕ፣ ለእለ መርሐለት እብ ስሙድ ሸዐብ፣ ቅያደት ወሽባን ክምሰል መጸት እንደ አሸረ፣ እት ቀር አፍሪቃ ናይ ሰላም፣ ግውርነት ሰኔት ወአብካት መዓውነት ክሱት ክምሰል ሀለ አከደ። እተ እት መዲነት ባርንቱ ለገአ ሰሚናር፣ ፈርዕ ሽባን ሸቃላ ምዴርየት ባርንቱ ሰለስ ሰነት ለመርሐት መመቅርሓይት ተቅሪር አቀደመት ወሐዳስ ልጅነት ሄነ ተሐሬት። ዓም ዳይረክተር ፈርዕ እዳረት ወማልየት አቅሊም ጋሽ ባርካ ሰይድ ገብረስላሴ ነጋሽ ሄነ፣ ሽባን እብ ኩሉ ታምም እግል ልግብኦ አቅሊም ዶሩ ክምሰል ወዳ አትአመረ። እት ስነይ እታ ለገአ ሰሚናር ህዬ፣ ሙዲር ለሙዴርየት አሰይድ ስዩም ገብረኢየሱስ፣ ወራታት ሽባን እታ ሙዴርየት እግል አደቀቦት ሰዳየቶም ክምሰል ወዱ ሸርሐ። ስካን ቀርያት ዐዲ ሐዮ፣ ዐዲ ሸረፈቶ፣ ዐዲ ጽንዓይ፣ ሙዴርየት ድባርወ፣ እብ መሽሩዕ ዐዲ ሀሎ እታ ሰነ ለህሌት 8 ኪሎ ሜተር ለሪማ ገበይ ሽከቲ ዐዲ ሸረፈቶ ኬዋ ወደው። ለእብ ሰዳይት ማሽኔሪ ገብእ ለሀለ አትሳናይ፣ ስካን ለቀርያት እበ ወደዉ ኬዋ አክረት ወአሸረዓት ለሸምል ቱ። መስኡል እዳረት ዳሕየት ዐዲ ሸረፈቶ መምህር ገብረ ክርስቶስ እተ ሀበየ ሸሬሕ፣ ሕኩመት ለገበይ እግል ትስነ ለነስአታ ምስዳር እንደ ሐመዳ፣ ሸሪከት ሐራጥ ኸጥ እግል ትክሰት እግሎም ትፋና። ስካን ለቀርያት እተ ሀበው ረአይ፣ እብ ሰበብ እክ ገበይ መሻክል ሳድፎም ክምሰል ጸንሐ፣ አዜ ላኪን ሐል ክምሰል ረክብ ሰእየቶም ሸርሐው። ሓይሳም መተቅብለትነ ሐቆ እላ መትዓደይት ህዬ አክባር ካርጅ። ዴሽ ትርክ እት ቅብለት ዒራቅ ህጁም እንደ ወዳ፣ ዝያድ 140 ሙሰለሒን ሕዝብ ሸቃላ ኩርድስታን በህለት PKK በረ ምን ሽቅል ክምሰል ወዳ አትአመረ። ለዴሽ ምስል ለሕዝብ ዕላቀት ለቦም ሐድ 3600 ሽኩያም ክም ጸብጠ፣ ወእለ አዜ እት ረአስ ለሙሰለሒን ለገአ ህጁም ህዬ ምና ለሐልፈ ለትደቀበ ክምሰልቱ ዴሽ ትርክ እብ ተውሳክ ለሐብር። እለ ሐሳምን ለነስአ እብ ለክፍ ጥያራት ለተለ ህጁም ዐስከሪ ክም ለአተላሌመ ዴሽ ትርክ ለአክድ። ምን ሰነት 1984 ፍንጌ ዴሽ ለዐድ ወሙሰለሒን PKK እበ ለገብአ ሐርብ ዝያድ 4000 አንፋር ክምሰል ትቀተረው ተቃሪር ለአሽር። እት ብዙሕ ክፋላት ህንድ እበ ቃንጸት ለህሌት ሐፋነት ድቅብት፣ ሸዐብ መሻክል እጅትማዕየት ወእቅትሳድ ሳድፉ ክምሰል ሀላ ተአመረ። እት ገሌ ባካት ለሐፋነት ዝያድ 50 ሴንቲግሬድ ክም በጽሐት፣ ሕዳን ማይ እተ ለቡ ባካት ለነብሮ አንፋር ደገልል ወአጀኒት ህዬ ዝያድ ክምሰል ልትአዘው ትሸርሐ። እትሊ ሐልፈ ክል አምዔላት ሰቡዕ መዳይን ህንድ ምስል እብ ደረጀት ዐለም ለሐፍነያ መዳይን ክምሰል ትረተበያ ልትአመር። እሊ ክእና እንደ ሀላ፣ ለሐፋነት አጊድ እግል ትብረድ ክም ኢትቀድር ለለአሽሮ ምኤምረት ሚቴዎሮሎጂ፣ ለመሻክል እጅትማዕየት ወእቅትሳድ እግል ልትኬለም ክምሰል ቀድር ወደሐው። እትሊ ሰለስ አምዔላት እት ለትፈናተ ባካት ኢራን ለቀንጸ ወሓይዝ ድቁብ እት አዳም ወመምተለካት መደረት ወደ ክምሰል ሀላ ተአመረ። እበ እት ረአስ 30 ሙዴርያት ለቀንጸ ብቆት ጠቢዐት ዝያድ 31 ነፈር ክምሰል ሞተው ወዝያድ 70 አንፋር ክም ተሓከረው፣ እት ብንየት ተሕትየትመ ከሳር ዐባይ ጃርየት ክም ህሌት ወዐስሮታት አላፍ አንፋር ክምሰል ትሻዕተረው ሰብ መዝ ለዐድ ለአሽሮ። ለብቆት ሐቆለ እተ ሐልፈ ወርሕ አብሪል እተ ዐድ 70 አንፋር ለቀትለ ብቆት ለዐበ ከሳር ለወዳ ክምሰልቱ፣ ወዝላም እግል ትተላሌ ሰበት ቀድር ስካን እግል ልትደገጎ ለሰብ መዝ ልትፋነው። ሓይሳም መተቅብለትነ አክባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትነ ህዬ ነሐድገኩም።